ମୋର୍ ଜାନ୍, ତୋତେ ଭଲ୍ ପାଇକରି, ହଜେଇ କରି, ଫେର୍ ଥରେ ଭଲ୍ ପାଇବାଟା ମୋର୍ କିସ୍ମତ ନ କେନ ଲେଖା ଅଛେ। ଆଉ ଶୁନ୍ ତ, ତୁଇ ଥାଇ କରି ନାଇଁ ଥାଇ କରି ଲାଭ୍ କାଣା ଅଛି?